ཤུགས་དྲག། ཤུགས་དྲག་ཨིན་ད། ཤུགས་དྲག། ཤུགས་དྲག་ལགས། ཤུགས་རྒྱབ་ཤིག། ཤུགས་དྲག། ད་ཉམས་སུ་ཐོན་ཏེ། ལོ་གཅིག་རྗེས་ལ་ཡོང་ན་ད་ག་རི་ཡར་ཞོར་ལེན་ཐབས་པ་ས་ལེ། ང་ཚོ་སྔ་དྲགས་འདུག་ཟེར། ཏེ་དཀའ་ལས་རྒྱག་དགོ་ཡོད། པདྨ་གླིང་པའི་ཕྱག་བཟོ་ཆུ་རྟ་གཡས་སུ་འཁོར་བ། རྩམ་པ་ནི་མིན་འདུག། འདིར་གུ་རུ་རིན་པོ་ཆེའི་སྒྲུབ་པ་གནང་སའི་བྲག་ཕུག་ཅིག་མཇལ་རྒྱུ་ཡོད། གནས་འདིར་གུ་རུའི་ཞབས་རྗེས་དང་ཕྱག་རྗེས་ཡང་མཇལ་རྒྱུ་ཡོད། ལྷ་ཁང་འདིའི་ནང་རྟེན་གཙོ་བོ་ནི་གུ་རུའི་སྐུ་བརྙན་ཡིན་ལ། དུས་ཚོད། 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 གུ་རུ་ཡེ། གུ་རུ་རེད་ས།